ଆମର ନୀତି ନିୟମ ଲାଗି ଗୋଟେ ଆଛେ, ମାଛ କାକଡ଼ା ଧରି କରି ଶ୍ରଦ୍ଧା। So happy today because of this is my favorite festival. ଆମର ପାଇଁ ବୋଲି ମାଛ ଧରା ହେଇଛି। You can understand? ଏଟା ରାଣୀ କାନ୍ଦା, ଦେଖତେ ରେ ବାସ୍। ଭାଇ ଭଉଣୀ ମାନେ, ତ ସବକେ ଜୁହାର। ଭାବଲିନି ସବୁ ଲୋକ ମସ୍ତ ରହେବାସ, ସୁସ୍ଥ ରହେବାସ ଆର୍ ବଡ଼ ଲୋକ ରହେବାସ। ତମର ଭାଇ ବି ବିନ୍ଦାସ ଆଛେ। ସୋ କାଁ ହେଲା କି ଆଜି ଆମର ଗାଁର ପିଲା ଟୋକି ମନ ଶୀତ ଭାତ, ଶୀତ କାନ୍ଦା ମନ ଖାଇଲାଇନି। ତ ଇତି ମାଛ କାକଡ଼ା ଧରବା କାଇଲେ ଆଛତ। ତ ଭାଇ ମନ, ତମମାନକେ ଦେଖାବି କେନ୍ତି ମାଛ କାକଡ଼ା ଧରଲାଇନି ଆମର ପିଲା ମନ। ତ ଏବେ ମାଛ କାକଡ଼ା ଧରବାଇ ଆର୍ ଯିବାଇ, ଘରେ ନେବାଇ, ରାନ୍ଧବାଇ, ମାଛ କାକଡ଼ାକେ ଭାତ ସାଙ୍ଗେ ରାନ୍ଧବାଇ ଆର୍ ମସ୍ତ କରି ମିଶବାଇ ଆର୍ ଖାଇବାଇ ଆର୍ ବକ୍ସ ସେଟ୍ ମନ ଲାଗାଇବାଇ। ଆରେ ମସ୍ତ କରି ନାଚବାଇ, ଆରେ ଏନ୍ଜୟ କରବାଇ ଆଜିର ଦିନ। ତ ଆରେ କନ୍ଦା ମିଶା ଆନବାଇ କାଲିକେ, ଆରେ ମସ୍ତ କରି ସିଝାଇବାଇ ଖାଇବାଇ, ମସ୍ତ କରି ମୁଣ୍ଡେ ମନ ଲେପା ଲେପି ହେବାଇ, ତାପରେ ମଜା ଲାଗ୍ସି। ତ ଭାଇ ମନ, କେନ୍ତି କରି ମାଛ ମନ ଧରଲାଇନି ତମମାନକେ ଦେଖାଇବି। ତ ହାଇତି ମସ୍ତ ଧରଲାଇନି, ଶ୍ରଦ୍ଧା କଲାଇନି ସବୁ ଲୋକ। ତ ଯିବା, ତମେ ମିଶା ଦେଖା, ମୁଇଁ ମିଶା ଦେଖବି। ତ ମୁଇଁ ତ ଏନ୍ତି କାଇଟା ଧରବି କି ନାଇଁ କି, ମୁଇଁ ମିଶା ଧରବି ବୋଲି ହାଫ୍ ପ୍ୟାଣ୍ଟ ପିନ୍ଧଲି ଆର୍ ଆଇଲି ଅଛି। ତ ଚାଲା ସବୁ ଲୋକ ଯିବା ହାଇତି। ଆରେ ମସ୍ତ କରି ମାଛ କାକଡ଼ା ଧରବାଟା ଦେଖବା। ତ ତମେ ଦେଖା ଆର୍ ତମର ଭାଇକେ ସପୋର୍ଟ କରା, ଆମର କୋରାପୁଟିଆ ଭାଇ ଭଉଣୀ ମନ ସବୁ ଲୋକ। ମୁଇଁ ତ ଗୋଟେ କୋରାପୁଟିଆ ପିଲା। ତ ଚାଲା ହାଇତି ଯିବା, ତାପରେ ମାଛ କାକଡ଼ା ଧରବାଟା ଦେଖବା। At 29 and I find myself wondering what did happen to the last 10. I ran away with my life, fast forward. ମୋର୍ ଭାଇ ମନ, ଆମର ଗାଁର ଦାଙ୍ଗଡ଼ା ଦାଙ୍ଗଡ଼ି ମନ ଇତି ପାନି ପୁଣ୍ଡାଇ ଲାଇ ଆଛତ। ଦେଖତେ ରହେବାସ, ଇଟା ହେଲା ଗୋଟେ ଡ୍ୟାମ୍। ତ ଇ ଡ୍ୟାମ୍ ଲଗେ ପାନି ପୁଣ୍ଡାଇ ଲାଇ ଆଛତ। ତ ସେ ବାଟକେ, ଏ ବାଟକେ ଛୁଟି ଦେଲାଇ। ଆର୍ ସେ ପାନିକେ ହାଇ ବାଟକେ ଛାଡ଼ଲାଇ ଆଛତ। ତମକେ ଦେଖାଇଲିନି। ତ ଦେଖତେ ରହେବାସ, ଏ ବାଟକେ ପାନି ହାଇ ବାଟ ଛାଡ଼ଲାଇ ଆଛତ। ତ ହାଇ ବେଡ଼ା ଲଗେ ଛାଡ଼ଲାଇ ଆଛତ। ତ ସବୁ ଏ ବାଟକେ ମାଛ ଧରତେ ଗଲାଇନି, ମୁଇଁ ତ ଏବେ ପାରା ଆଇଲି। ତ ପୁରା ମସ୍ତ ଏନ୍ଜୟ କରି କରି ଧରଲାଇନି ସବୁ ଲୋକ। ତ ଶ୍ରଦ୍ଧା ଲାଗ୍ସି ଆଛେ, ହାଇତି ଅଲପ ଯାଇ ରହିଲି ଦେଖଲି। ତ ଉପର ବାଟକେ ଭିଡ଼ିଓ ବନାଇବି ବୋଲି କରି ଆଇଲି ଏ ବାଟକେ। ତ ଏଇ ବାଟକେ ଧରତେ ଗଲାଇ, ତ ପାନି ଲିକ୍ କଲାନି ଏ ବାଟକେ, ଏ ବାଟକେ ଦେଖତେ ରହେବାସ। ଏ ବାଟକେ ପାନି ପୁରା ଲିକ୍ କଲା ବେ। ହାଇ କେତେକ ଧରି ପାରବା କି ସେମାନ ମିଶା। ତ ଚାଲା ହାଇ ତଲ ବାଟକେ ଯିବା। Never turn back again. It's kinda funny that the more we pass time, the more we need to set the rewind. And I show ମୋର୍ ଭାଇ ମନ, କାଏଲା କି ଏଟା ପୁରା ଧରି ସାରଲା ଏବେ, ହାଇ ତଲେ ଗଲେ ଅଛତ, ତ ଧରି ଧରି କରି ଗଲା ତଲ ବାଟକେ। ଯୁ ହାଇତି ଯୁ କେନ୍ତି କରି ଧରଲାଇନି, ଆର୍ ଇ ଦେଖୁ ଶ୍ରଦ୍ଧା ଲାଗ୍ସି ଆଛେ ଭାଇ, ହାଇତି ଧରବାଟା ଦେଖଲେ। ତ ଆମର ପିଲାମନ ମସ୍ତ କରି ଧରଲାଇନି। ଇତି ପିଲାମନ କେତେଟା ଆମର ଆଦିବାସୀ ବ୍ଲଗର, ଆମର ଦେଶିଆ ବ୍ଲଗର ମାନେ ଅଛତ ଇତି। ପୁରା ଖାଣ୍ଟି ଆମର ନିଜର ଆଦିବାସୀ ଭାଷା ଲଗେ ବ୍ଲଗ ବନାଇଲାନି। ଆମର ଏ ସାନ ପିଲା ଦେଖତେ ରହେବା ସେ ପିଲା। Hello guys. ତ ହାଇ ବାଟକେ ଯୁ। ଗୋଟେ ଦୁଇ ରାଉଣ୍ଡ କହିବି। ତ ଗାଇସ୍, ହରଜା ଲୋକ ଭାଇ ବେଶୀ ଓଡ଼ିଆ ମାରି କରିନେ ନାଇଁ କି ଆମେ ଦେଖାଇନ ହମ ଲୋକ ଆର୍ ଲଗେ। ହରଜା ଲୋକ ଗୋଟେ ହରଜା ଟାଇପର ବ୍ଲଗ ବନାମଲୁ। ଆର୍ ଆମର ନୀତି ନିୟମ ଲଗେ ଗୋଟେ ଆଛେ, ମାଛ କାକଡ଼ା ଧରି କରି ଶ୍ରଦ୍ଧା ସୁନ୍ଦର ଏନ୍ଜୟ କରତାରି। ତ ଆମେ ସେ ଭାବରେ ଆସୁଲୁ, ତାପରେ ଶ୍ରଦ୍ଧା ସୁନ୍ଦର କରୁଁ ଦେ, ରାତି ଯାଇକରି ଦେଖାମ ଦେ ଆମେ କେନ୍ତି ଇତି ମାଛ କାକଡ଼ା ମନ ତ ଧରଲା ଦେଖୁଲା ସେ। ତାପରେ ସେଟା ନେଇକରି ରାନ୍ଧୁଁ ଦେ, ତାପରେ ଖାମ ଦେ, ତାପରେ ତାର ନେକ୍ସଟ ଡେ କାନ୍ଦା ଆଣିକରି ସେଟା ମାନେ ଉସାଇ କରି ଖାମ ଦେ, ବକରୁନ୍, ଫୁଲ ଶ୍ରଦ୍ଧା କରୁନ୍ ଭାଇ, ଫୁଲ ଶ୍ରଦ୍ଧା, ଫୁଲ ଏନ୍ଜୟ ମସ୍ତି। ବାସ୍। ଯୁ ମୋର୍ ଭାଇ ମନ, ହାଇ ତଲ ବାଟକେ ଧରଲାଇନି ସେତି, ତ ଆମର ପିଲା ଦୁଇ ପଦ ପାରା କହିଦେଲା, ତ ଶ୍ରଦ୍ଧା ଲାଗଲା, ତ ହାଇ ତଲେ ମିଶା ଯୁ ପୁରା ମସ୍ତ ମଜା କଲାଇନି, ତ ହାଲେ ତଲେ ଯୁ। Was the year I had to leave you, but now I'm seeing all the signs. Is this really happening? I can't believe it's true. I'm just as ଧରବା ଲୋକ କମ୍, ପିଲା ମନ କେତେଟା ଅଛତ, ଏ ତଲ ବାଟକେ ଦେଖତେ ରହେବାସ। ସୁଚାଇନି ଖାଲି ଦେଖା ହେବାର ଲାଗି ଆଇଲେ ଅଛତ। ଅଲପ ମାଟି ମନ ଲେପି ହେଲେ ଅଛତ। ତ କାଇ କରବା ତ ଭାଇ ମାନେ, ସୁଚାଇନି କିଛି କାମ କେ ନାଇଁ। ଗୋଟେ ମାଛ କାକଡ଼ା ଧରତ ନାଇଁ। ଏମାନେ ଖାଲି ଦେଖା ହେବା ଖାଇଲେ ଅଛତ। ହ୍ୟାଲୋ ଗାଇସ୍, କିଛି କାମ କିଛି କରିଛୁ। କେନ୍ତି ଦେବ ଭାଇ? ସେ ଯାଇଥିଲା ପରବ ଦେଖା ପାଖେ ଆସିଲା ଭିଡ଼ିଓ ବନାଇବାକୁ। ସୋ ଭାଇ ମନ, ଆମର ଡ୍ରାଇଭର ଦେଖ, କେତେ ବେଳ ଆଇଲା ଅଛି ଏଠି ମାଛ କାକଡ଼ା ଧରବାକେ। ଆଇଲୁ 12ଟା ବେଳେ ଭାଇ, ସବୁ କିଛି କରିଦେଲୁ। ଆଉ ଟିକେ ଲାଇକ୍ କର, ଚ୍ୟାନେଲକୁ ଆଗେ ବଢ଼ାଅ। ଆରେ ପିଲାମନ, କେନ୍ତା ଲାଗଲାନି ଅଲପ କୁହା? ଭାଇମନ, ପିଲାମନକୁ ପଚରା, କେନ୍ତା ଶ୍ରଦ୍ଧା ଲାଗଲାନି ସବକେ? ଅଲୋକ, କେନ୍ତି ଲାଗୁଛି ଆଛେ? Guys, I'm so happy today because of this is my favorite festival in my village. That is, ଯେତିକି ଆଗେ ଇଂଲିଶ ଶିଖିଥିଲି ଆଉ ଏତିକି କହିବାକୁ ଚାହୁଁଛି, ଆଉ କିଛି କହିପାରିବିନି ଆଜ୍ଞା, ସରି। कैसे कैसे लोग रहते हैं यार यहाँ पर। ତ ଆରି ଗୋଟେ ପିଲା ପଚାରବା କେନ୍ତେ ଲାଗ୍ସି ଆଛେ ତାକେ। ଏ ପିଲା ଅଲପ ବେଟା, ତ କେନ୍ତି ଭାଇରାଲ ହେବୁସ୍ ନଲେ? ଆଜ୍ଞା, ଭାଇରାଲ ହେବି ବୋଲ ଲାଗି ଭିଡିଓ ବନାବାକୁ ପଡୁଛି। କାକରା ମାଛ ଧରବା ଖାଇବାକୁ ପଡୁଛି ଆଜ୍ଞା। ତ ଗାଇସ୍, କାକରା ମାଛ ଧରି ବହୁତ ଭୟଙ୍କର ମଜା ଲାଗଲାନି। ତ ଗାଇସ୍, ଆସନ୍ତୁ ଆମ ପଡ଼ିଆ କାକରା ମାଛ ଧରନ୍ତୁ। ଆଉ କିଛି ଖାଉ ନାହିଁ। ସମର ଭାଇ, କେନ୍ତା ଲାଗଲାନି ଅଲପ କୁହା ତ ତମେ କାକରା ମାନେ କରେ? Hello guys. Hello guys. ଆମେ ମାଛ ଧରବା ଆସିଥିଲୁ। ଆମର ପାଇଁ ବୋଲି ମାଛ ଧରା ହେଇଛି। You can understand? ବହୁତ କଷ୍ଟ ଲାଗୁଛି ହାତରେ ଶାବଳ ମାରିଦେଲେ। ବିଶ୍ୱାସ କର ଦିଲୁ ଭାଇ, ଆମର ପାଇଁ ଏକା ସବୁ କିଛି ହେବ। ଆମେ ଗୋଟେ ମୁଖିଆ ବୋଲି ଥୋଡ଼ି ହାଣିଛି ଛେଦ୍ର। ସୋ, କହ ଟିକେ କେନ୍ତି ଲାଗୁଛି ଆଜି ମାଛ କାକଡ଼ା? ମଜା ଲାଗୁଛି, ମୁଁ ପିଇ ଦେଇଛି ମୋକେ। ଆୟା ନା। ଆୟା ନା ଲାଗୁଛି, କହି ଅଲପ କହିଲୁସ୍ ଭାଇ, କେନ୍ତା ଲାଗୁଛି ଆଛେ? କହି ପାରବି ନାଇଁ ନି ଭାଇ ନା, ମୋକେ ତୋଣ ମୁତି ହେଲା ଅଛି। ସାଙ୍ଗ, happy birthday, happy birthday. A, happy birthday to you. ସୋ ଭାଇମାନ, ଫୁଲ୍ ସରଦା କଲାଇନି, ତ ଧରଲାଇନି ଅଲପ, ତ ସରଦା ମିଶା କଲାଇନି, ମସ୍ତ ମଜା ଲାଗ୍ସି ଆଛେ। ଭାଇମାନ, ଆମର ଆଦିବାସୀ ଫେଷ୍ଟିଭାଲ ତ କେତେ ସୁନ୍ଦର, କେତେ ସୁନ୍ଦର ଭାଇମାନ ଜାନତେ ରହେବାସ୍। ତ ଆମର ଆଦିବାସୀ ଲୋକ କେତେ ସରଦା କରବାଇ ଭାଇ, ଡାବୁ କାସୁ ନହେଲେ ବି ଫୁଲ୍ ସରଦା କରବାଇ। ଆମର ଆଦିବାସୀ ଲୋକ ସରଦା ଉପରେ ଡିପେଣ୍ଡ କରବାଇ ଆଛେ। ତ ଜୟ ଆଦିବାସୀ। ତମର ଭାଇମାନ ଦେଖତେ ରହେବାସ୍, ଆମର ନଦୀ ଲଗେ ମାନେ ଆଇଲା ଆଛେ ଆମର ଭାଇ, ଖାଦ ମାନେ ହେଇ ହେଇ କରି ପୁରା ଏନ୍ଜୟ କରି କରି। ତ ପିଲାମାନେ ଫୁଲ୍ ସରଦା କଲାଇନି ଭାଇ। ଆଜି ରାତିକେ ବକ୍ସ ସେଟ୍ ଲାଗ୍ସି, ପୁରା ସରଦା କରବାଇ ପିଲାମନ। ତ ଦେଖତେ ରହେବା, ସବୁ ଆଇଲେନି, ପୁରା ମାଛ କାକଡ଼ା ଧରଲା ୟାର। ଏ ପିଲା ଗୋଟେ ପାଗଳଟା ଭାଇମନ, ବେଶୀ ହୁଡ଼ି ଲାଗ୍ସି ମୋକେ। ତ ଇତି ଆଇଲା, ଗାଧା ପାଧା ହେଲାଇନି ପିଲାମନ। ତ ମାଛ କାକଡ଼ା ଧରଲା ଗାଡ଼କେ ପୁରା ଘୋଡ଼ା କଡ଼ା ହେଇଗଲା ଆଛେ। ତ ହେଇତି ମାଛ ମିଶା ଧଇଲାଇନି, ତମମାନକେ ଦେଖାଇବି। ତ ଚାଲା ହେଇତି ଦେଖୁ ମାଛ କେନ୍ତି କେତେ ପାରା ଧରଲା ଅଛତ୍। ବୁଲେ। ତ ଦେଖନ୍ତୁ ଭାଇ, ଆମର କେକଡ଼ା, କେକଡ଼ା ଏଟା। ଦେଖ ଭାଇ, ଦେଖ। ଦେଖି ଆସ ଭାଇ ଭଉଣୀମାନେ, ଏ ଭାଇ ଭଉଣୀମାନେ ବୁଲେ ଦେ। ଏବାର ଟିକେ ଦେଖା କି ନା, ଏ ଦେ। ଏ ଦେ, ଦେଖା ଟିକେ। ତ ଗାଇସ୍, ଏଟା ମୁଇଁ ଧରି ଅଛି। ଏବାର ଟିକେ। ତ ଗାଇସ୍, ଏଟା ମୁଇଁ ଧରି ଅଛି। ହାତେ ନାନୀ ପୁରା କାଟା ମାରିଦେଲା ଆଛେ। ଏ ଦେଡ଼େ ବଡ଼ଟା। ତ ଭାଇମାନେ, ଦେଖଲାସ୍ କେତେ ପାରା ମାଛ ଧରଲା ଅଛେ, ତ ଏତେ ତ କମ୍ ଆଛେ, ତ ହେବାଟା ଆରି ଧରଲାଇନି। ତ ଭାଇମାନେ, ଦେରି କରି ହାଇତି ବାଲ୍ଟି ଲଗେ ମାନେ ଆନଲାଇନି, ତ ଏତେ ଇତି ଆଛେ, ଆରି ଆନଲାଇନି ହେବାଟେ। ତ ମସ୍ତ ମାଛ ଧରଲା ଅଛତ୍। ତ ଯିବା ଭାଇମାନେ, ଆଜି ଟିକେ ମସ୍ତ ଭୋଜି କରବାଇ, ତ ରାନ୍ଧବାଇ, ଆମେ ସେ ଅଲପ ଖାଉ। ତ ସବୁ ଲୋକ ତ ମାଛ କାକଡ଼ା ମାନେ ଧରଲାଇ ମସ୍ତ କରି, ତ ଆମେ ଦେଖଲୁ ଆର୍ ଆଇଲୁ। ତ ଆମର ସାଙ୍ଗେ ଆଛେ ମୋର ବୁଟି, ଦେଖତେ ରହ, ମାଛ କାକଡ଼ା ଧରିକି ତାର ଅବସ୍ଥା ଢିଲା। ତ ମୋକେ ମିଶା ପଛଆଟେ କାଦ ଲଗାଇଲା ଅଛତ୍ ଭାଇମନ। ତ ଏ କହିଲା କି ଫ୍ୟାକ୍ଟ୍ରି, ମୁଇଁ ତାକେ ଡାକି ଆନଲି, ଫ୍ୟାକ୍ଟ୍ରି ଲଗେ ଗାଧା ଆଜୁ ବୋଲି କରି। ତ ଫ୍ୟାକ୍ଟ୍ରି ଲଗେ ଗାଧାଇସି, ଗାଧାଇ ସାରଲା ପରେ ମିଶି କରି ଘରକେ ଯିବୁ। ତ ଦେଖତେ ରହ ଭାଇମନ, ସଞ୍ଜ ବେଲେ ଦେଖା ହେବା। ସୋ ମୋର ଭାଇମନ, ତ ମାଛ କାକଡ଼ା ମନ ଧରଲା, ଆମର ଦାଙ୍ଗଡ଼ା ଦାଙ୍ଗଡ଼ି ମନ ତ ଘରକେ ଆନଲାଇ, ତ ସବୁ ଲୋକ ରାନ୍ଧଲାଇନି, ତ ଅଲରେଡି ଭାତ ରାନ୍ଧଲା ଏବେ। ତ ସବୁ ସେଠି ଚିକେନ ମିଶା କରବାଇ, କେତେ ଲୋକ ମାଛ ନ ଖାଇବାଇ, ତ ଚିକେନ ମିଶା କରବାଇ, ଆର୍ ମାଛ ମିଶା ରାନ୍ଧବାଇ। ତ ଏବାର ସବୁ ଚାଲଲା ଆଛେ, ଦେଖତେ ରହ, ଏବାର କେ ଦେଖା। ତ ଦେଖତେ ରହ ଭାଇମନ, ଇତି ରାନ୍ଧଲାଇନି, ତ ଇତି ବସାଇଲାଇ, ଦେଖି ଆନିମନ। ପିଲାମନ ଆଇତେ ମସ୍ତ ଜେ ଚେକଲାଇନି। ତ ତମକୁ ମାନକେ ଭଲସେ ଦେଖାଇବି, ତ ମସ୍ତ ଏନ୍ଜୟ ହେଇସି। ତ ବକ୍ସ ସେଟ୍ ମିଶା ସେଠି ରେଡି ହେଲା ଆଛେ। ତ କିଛି ସମୟ ଗଲେ ସବୁ ଲୋକ ମସ୍ତ ରାନ୍ଧବାଇ, ଖାଇବାଇ, ନାଚ ଡେଗାଇ ହେବାଇ। ତ ତମମାନକେ ଭଲସେ ଅଲପ ଦେଖାଇଲି ନି। ତ ଏବେ କାଟବାଟା ମନ, ରାନ୍ଧବାଟା ମନ, ତାପରେ ନାଚବାଟା ଦେଖାଇବି ସିନା। ସୋ ଦେଖତେ ରସ୍ ଭାଇମନ, ଆହୁରି ଆମର ଦୁଇଟା ଟୋକି ପିଆଜ ମନ କାଟଲାଇନି, ହେ ଟମାଟୋ କାଟଲାଇ ଅଛତ୍, ହେବାଟ ଦେଖତେ ରବାସ୍, ତେଲ ଫେଲ ମନ ସବୁ ଆଛେ ଏ ବାଟେ। ତ ଏ ବାଟକେ ସବୁ ଟିକେ ପିଲା ଟୋକି ମନ ବସଲା ଅଛତ୍। ହେଟା ଆମର ଅନି ମାମୁ ବସଲାର, ଟିକେ ଗଡ଼ ମନ ପୁଡ଼ାଇ ଖାଇଲାନି, କୁକୁଡ଼ା ଗଡ଼। ତ ଏ ବାଟ ଦେଖତେ ରବାସ୍ ଆମର ହିରନ ଭାଇ, ଯେ କି ଚିକେନ କାଟି ଦେଲାନି, ତ ବହୁତ ସହଯୋଗ କଲାନି। ୟଶମଣି, ଏଟା ଆମର ଦାଦା, ଦେଖତେ ରବାସ୍ ଚିକେନ କାଟଲାଇନି। ତ ଆମର ଗାଁର ପିଲାମନ ଦେଖତେ ରବାସ୍ ନିଆଁ ଚେକଲାଇନି। ତ ଶୀତ ଭାଇ ପୁଷ ମାସ ଆଇସିବେ, ଶୀତ ଏଟା ଚାଲଲା ଆଛେ। ତ ଶୀତ ଭାତ ଖାଇଲାଇନି। Is you? Is this really ସୋ ମୋର୍ ଭାଇ ମନ୍, ଆର୍ ଇତି କାଇଁ ହେଲାନି କି ମାଛ୍ କାଟା ମନ୍ ଧୋଇଲାଇନି ପୁରା। ଏବେ ରାନ୍ଧବାକେ ଯାଇ ବସାଇଲା ଇତି ହାଣ୍ଡି ମନ୍। ତ ଏବେ ମାଛ୍ କାଟା ମନ୍ ରାନ୍ଧବାଇ। ଯା ଭାଇ ମନ୍ ବୁଲତେ ରହେବା, ଆରି ରାନ୍ଧି ସାରଲେ ଆସିକରି ଖାଇବା ଆର୍ ନାଚ୍ ଡେଗା ହେବା ଆମେ ମିଶା, ଆରି ସରଦା ଲାଗ୍ସି। ତ ଦେଖତେ ରହ ଭାଇ ମନ୍, ଆର୍ ତୁମର କୋରାପୁଟିଆ ଭାଇକେ ଅଲପ ସପୋର୍ଟ କରା, ତୁମର ସପୋର୍ଟ ପାଇଁ ବୋଲି ଆଗେ ଯାଇ ପାରବି। ତ ଦେଖତେ ରହ। ଆମର କେକେ ଭାଇ, ଯେ କି ତାର ବହୁତ ସବସ୍କ୍ରାଇବର ଅଛତ, ମ୍ୟାକ୍ସିମମ୍ ଗୋଟେ 3K କି 4K ଅଛତ, ସେ ଭିଡିଓ ବନାଇବାଟା ବନ୍ଦ କଲା ଅଛି। ସ୍କୁଲ ଲଗେ ଚାକରି ପାଇଲା ଭାଇ, ସେଥିପାଇଁ ବୋଲି ବନ୍ଦ କଲା। ତ ସେ ପଦେ କହିସି ଅଲପ ଶୁନା ଅଲପ। ଓକେ, ମୋର୍ କୋରାପୁଟିଆ ଜୁହାର ଭାଇମାନେ, ଆଜି ଆମର ଗୋଟେ ପରବ ରହେଲା, ଶୀତ କାନ୍ଦା ଖାଇଲୁନି ଭାଇମାନେ। ତ ଆଜି ମା ଦରବାର ଯାଇ ରହେଲା, ଆମର ଡାର୍ଲିଂ ମାନେ କେନ୍ତି ସେଟାକେ ଦେଖା ଭାଇମାନ, ବୋଲେ ଧୋଇଲାଇ ମାଛ ମାନ, ସାତ ମାଛ। ଦେଖା ଭାଇମାନେ, ଏଟା ମୁଇଁ ତ ଆଜି ଧରବାକେ ଯାଇ ନାଇଁ। ଦେଖା, ଏଟା ସାତ ମାଛ କେ ଭାଇ। One in a dozen, the other 11 get something from nothing. I sit here looking for an answer. Maybe the biggest question was in the last chapter. You gave me the soul I have today. Without you, I never could have moved away. But now I see what you teach. I do believe I always should have stayed. Yeah. Is this really happening? I can't believe it's true. I'm just as surprised as you. Is this really happening? I can't be too sure, but one day I'll be yours. Show ମୋର୍ ଭାଇ ମନ୍, ଆର୍ କାଇଁ ହେଲା କି ମସ୍ତ କରି ରାନ୍ଧଲା ଆମର୍ ପିଲା ଟୋକି ମନ୍। ତ ମସ୍ତ ଏନ୍ଜୟ କଲାଇନି। ତ ସବୁ ଲୋକ ବସଲା ଆର୍ ମସ୍ତ କରି ଖାଇଲା। ମୁଇଁ ପାଛେ ଆଇଲି ତ ଅଲପ ଖାଇବାକେ ଯାଇ ରହିଲି। ତ ଏବାଟେ ଚିକେନ ମନ୍ ଏବାଟେ ରାନ୍ଧଲା ଅଛତ୍, ଏବାଟେ ପିଲା ମନ୍ ଖାଇଲାଇନି, ବସଲା ତ ନିଆଁ ଲଗେ। ତ ଭାଇ ମନ୍, ଏବେ ଅଲପ ଚନକ ଗଲେ ନାଚବା ଇତି। ତ ଭାଇ ମନ୍, ନାଚବାଟା ଦେଖବି କି ନାଇଁ କି ଆଗେ କହିଦେଲିନି। ତ ଅଲପ ନାଚ ଡେଗାଇ ହୋ, ଆରେ ସରଦା କରୁ। ତ ଦେଖତେ ରୁହ ଭାଇ ମନ୍, ପାସରା ନାଇଁ। କେନ୍ତି ଭାଇରାଲ ହେବି ମୁଇଁ? କର ପିଲା। ତ ଏବାରକେ ଦେଖା, ଚିକେନ ମନ୍ ଭାତ ମନ୍ ଅଛେ, ଏବାର ଦେଖା, ଏତେ ଗୁଡ଼ା ଅଛେ, ଖାଇବା ସମୟ ଆସା ଭାଇ ମନ୍। ତ ଏଟା ମାଛ ଝୋଳ ଭାଇ ମନ୍, ଡାଲି ଝୋଳ। ଏଟା ଡାଲି ଝୋଳ, ଏଟା କାକଡ଼ା ମାଛ। ଆରେ ଏଟା ଚିକେନ। ଦେଖତେ ରହ, ସେଟା ଚିକେନ। साइड दिया हमको। ସୋ ମୋର୍ ଭାଇ ମନ୍, ଆରେ ମସ୍ତ ଖାଇଲୁ ଭାଇ, ମୁଇଁ ତ ମସ୍ତ ଖାଇଲି ଭାଇ। ବିରିୟାନୀ ସେଠି ବସ୍ ଷ୍ଟାଣ୍ଡରୁ ଆସିଥିଲା ମୋର୍ ପାଇଁ, ତ ଖାଇଦେଲି। ତ ସବୁ ଟୁକି ମନ୍ ମିଶା, ଟୁକି ପିଲା ମନ୍, ଅଣ୍ଡରା ପିଲା ମନ୍ ସବୁ ଲୋକ ଖାଇଦେଲା, ଖାଇବାର ବଡ଼ ବଡ଼ ଲୋକ ଖାଇଲେନି, ଦେଖା ରହ। ସୋ ଭାଇ ମନ୍ ମସ୍ତ କରି ବଡ଼ ବଡ଼ ଲୋକ ବସଲା ଆର୍ ଖାଇଲେନି। ତ ଆମର ବଡ଼ ଭାଇ ମନ୍, ଆରେ ଆମର ବଡ଼ ମାମୁ ମନ୍ ସବୁ ଲୋକ, ଦାଦି କକି, ଦାଦି ମନ୍ ସବୁ ଲୋକ। ତ ଦେଖତେ ରହ, ଏସ୍ ମଣି ମନ୍ ଏବାଟେ ଲଗାଇ ଦେଲାଇନି। ଏଟା ଆମର କେତର ଭାଇ, ଯେ କି ମାଛ ଧରବା ଟାଇମରେ ପୁରା। ଏଟା ଆମର କେପାଣି। ସୋ ଭାଇ ମନ୍, ଏଟା ହେଲି ସେକେଣ୍ଡ ଦିନ। ତ ଭାଇ ମନ୍, ଦିନ ବେଲା ତ କାଇଟା ଏନ୍ଜୟ ନ କରୁ, ତ ଆମେ ସେକେଣ୍ଡ ଦିନ ଆମେ ଏନ୍ଜୟ କଲୁନି। ତ ରାତି ହେଲା, ତ ଆମର ଗାଁର ଟୁକି ପିଲା, ଅଣ୍ଡରା ପିଲା ସବୁ ଲୋକ ଯାଇକରି ମସ୍ତ କରି କାନ୍ଦା ଆନଲାଇ, ତ ମସ୍ତ ସିଝାଇଲାଇ। ତ ଦେଖତେ ରହ, ସେଟା ଅଛି କାନ୍ଦା, ଦେଖତେ ରହ, ସେଟା କାନ୍ଦା ହେଲା, ଏଟା କାନ୍ଦା। ତ ମସ୍ତ ଖାଇଲାଇନି ସବୁ ଲୋକ। ଏବେ ଚନେ ଗଲେ ନାଚ କୁଟକୁଟା, ତ କୁଟକୁଟା ଏନ୍ଜୟ କରବାଇ। ତ ଭାଇ ମନ୍, ଏଟା ହେଲା ଆମର ଶୀତ କାନ୍ଦା, ଶୀତ ଭାତ ବଲବା ବଡ଼ ପରବ। ତ ଫୁଲ ମଜା ଲାଗ୍ସି ଆଛେ। ଏଟା ରାଣୀ କାନ୍ଦା, ଦେଖତେ ରହ ବାସ୍। ଏଟା ରାଣୀ କାନ୍ଦା, ଏଟା ମୁଇଁ ଖାଇବି ବେ, ମୋର୍ ଲାଗି ଆନିଦେଲା। ମଜା ଲାଗ୍ସି ଆଛେ ଭାଇ। ତ ଭାଇମନ, ଏବେ ଚନେ କଲେ କୁଟକୁଟା ନାଚବୁ।